ທຸກຄົນ ເມຍບອກວ່າໃຫ້ໄປຖ່າຍຄລິບໄດ້ເນາະ ເພາະວ່າລົດກັບເຂົ້າເຂົາມາຂາຍນະທຸກຄົນ. ເມຍບອກວ່າໃຫ້ໄປຖ່າຍຄລິບໄດ້ ແຕ່ຫ້າມຊື້ ກໍຄືເພາະວ່າກິນເຂົ້າແລ້ວນະ ກິນກັບໄຂ່ຈຽວນະທຸກຄົນ. ເຮົາຊິໄປເບິ່ງເນາະວ່າເພື່ອນຮ່ວມງານເຮົາຊື້ອີ່ຫຍັງແດ່ເນາະ ແຕ່ເຮົາຊິບໍ່ໄດ້ຊື້ດອກ ເພາະວ່າເມຍເຮົາບໍ່ໃຫ້ຊື້ເນາະ. ມື້ນີ້ເປັນມື້ທີໜຶ່ງ ນີ້ເບຍອະໄລ? 878 ນີ້ຄັບ ເອົາອັນນີ້ໄປໜຶ່ງ ຈຳໄດ້ເນີ່ຍ ຂ້າວໄມ່ໄດ້ກິນເລີຍນະ ແຕ່ວ່າ ເອົາລອດເຕີຣີກ່ອນໃຊ່ໄໝ? ເອົາໄປໂລດຫໍ່ດຽວນະ ໂອເຄ ເອົາໄປສີ່ຫໍ່ດຽວ ເອົາໂລດ ບໍ່ຕ້ອງເກງໃຈ ໜ້ອຍດຽວດອກເນາະ Thank you ຫຼາຍໆ. ປາບອນຕີຂ້ອຍ ເຮີ້ຍ ຫົວ 75 ຕ່ອຍອອກເນາະ ອີກຳ. ສະບາຍດີທຸກຄົນ ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງສະຕາຍບ່າວລາວເນາະ. ວັນນີ້ກໍເປັນວັນທີ 1 ຕຸລາຄົມເນາະທຸກຄົນເນາະ. ວັນທີ 1 ເດືອນ 10 ເລີຍເນາະ ເຮີ້ຍເນາະ. ເຮົາກໍບໍ່ມີສິດໃຊ້ເງິນໄດ້ເນາະທຸກຄົນເນາະ. ຫຼັງຈາກເດືອນທີ່ແລ້ວເຮົາເປັນຄົນຄຸມເງິນ ແຕ່ເຮົາໃຊ້ເງິນເບິດຫຼາຍເນາະ ໃຊ້ເງິນເບິດຫຼາຍກໍເລີຍບໍ່ມີສິດຈັບເງິນແລ້ວ. ເດືອນນີ້ກໍເລີຍປ່ອຍໃຫ້ ກໍຄືກົດຂອງເຮົາກໍຄື ແບບວ່າຜູ້ໃດໃຊ້ເງິນ ຜູ້ໃດຈັບເງິນ ແລ້ວກໍຜູ້ໃດໃຊ້ເງິນຫຼາຍທີ່ສຸດ ກໍຄືເດືອນຖັດໄປກໍຄືບໍ່ໄດ້ຈັບເງິນ ແລ້ວກໍບໍ່ໄດ້ຄວບຄຸມເງິນເນາະ ກໍຄືຈະຄວບຄຸມບໍ່ໄດ້ ຈະຄືບໍ່ໄດ້ຄວບຄຸມນະທຸກຄົນ. ເດືອນນີ້ເຮົາກໍໄປຊື້ກັບເຂົ້າອີ່ຫຍັງ ເຮົາກໍຊິບໍ່ໄດ້ໄປເນາະ ກໍຄືໃຫ້ແຟນເຮົາຈັດການໄດ້ເລີຍເນາະທຸກຄົນເນາະ. ຄືເຮົາບໍ່ໄດ້ໃຊ້ເງິນຫຍັງເນາະ ແຟນເຮົາຊິໃຊ້ເງິນວັນລະເທົ່າໃດ ອັນນັ້ນບໍ່ຮູ້ເນາະ ເນື່ອງຈາກວ່າເພິ່ນເປັນຄົນຄຸມເງິນເນາະ. ບໍ່ໃຫ້ເກີນວັນລະ 100 ນີ້ແຫຼະ ເພາະວ່າຕອນນັ້ນເຮົາໃຊ້ເງິນແລກໆ ເລີ່ມແລກກໍໃຊ້ວັນລະ 50 ບາດເນາະທຸກຄົນ ດົນໄປກໍ 100 130 150 ປະມານນີ້ເນາະ ກິນສອງຄົນນະ. ມັນຄືຮູ້ສຶກວ່າມັນເປືອງຫຼາຍ ເດືອນນີ້ລວມຫັ້ນລວມນີ້ ສົ່ງຄ່າຂອງຄ່າຫ້ອງອີ່ຫຍັງເບິດເປັນໝື່ນທຸກຄົນ ກໍເລີຍເຮົາຍຸຕິການໃຊ້ເງິນເນາະ ເຮົາກໍເລີຍຖ້າກິນນຳເມຍຢ່າງດຽວ ເນື່ອງຈາກວ່າເຂົາເປັນຄົນຈັດການເງິນ. ຕອນເຊົ້ານີ້ເຂົາບໍ່ໄດ້ຊື້ຫຍັງມາໃຫ້ເນາະທຸກຄົນເນາະ ເຂົາຊື້ກາເຟ ເຂົາຊື້ກາເຟມາໃຫ້ທຸກຄົນ ກາເຟສອງຊອງກັບໂອວັນຕິນ ໂອວັນຕິນນີ້ເພິ່ນກິນເອງ ກາເຟໃຫ້ເຮົາກິນສອງຊອງແຄ່ນັ້ນ ຊອງລະ 5 ບາດ ສອງຊອງກໍ 10 ບາດ ແລ້ວກໍໂອວັນຕິນ 6 ບາດ ລວມທັງໝົດເປັນ 16 ບາດນະທຸກຄົນ. ລວມທັງໝົດຕອນເຊົ້ານີ້ເພິ່ນໃຊ້ເງິນເບິດໄປ 16 ບາດ ຕອນທ່ຽງນີ້ບໍ່ຮູ້ວ່າເພິ່ນຊິຊື້ຫຍັງໃຫ້ເຮົາກິນເນາະ. ຖ້າໄປລຸ້ນນຳກັນທຸກຄົນ ສ່ວນມາກກໍຊິໄດ້ໄຂ່ນະໄປກິນທຸກຄົນ ເພາະວ່າຕອນເຮົາໄປຕະຫຼາດຫັ້ນ ສ່ວນມາກເຮົາເຫັນອີ່ຫຍັງເຮົາກໍຢາກໄດ້ ຢາກໄດ້ ສຸດທ້າຍຊື້ມາ ສຸດທ້າຍເງິນເບິດຫຼາຍນະທຸກຄົນ. ແຕ່ຕອນນີ້ພໍດີເພິ່ນເປັນຄົນຄຸມເງິນເອງນະ ຕອນເຊົ້ານີ້ເພິ່ນໄປຊື້ມາໃຫ້ເຮົາແລ້ວ ເບິດ 16 ບາດສອງຄົນນະທຸກຄົນ. ແຕ່ກໍກິນຕົ້ມໄຂ່ນະ ຕົ້ມໄຂ່ຊື້ມາປະໄວ້ແລ້ວຕັ້ງແຕ່ມື້ວັນຢຸດພຸ້ນທຸກຄົນ. ໄປເບິ່ງວ່າຕອນທ່ຽງວ່າເພິ່ນຊິຊື້ຫຍັງໃຫ້ເຮົາກິນເນາະ ເນື່ອງຈາກວ່າເຮົາບໍ່ໄດ້ຄຸມເງິນ ເຮົາບໍ່ຮູ້ເລີຍວ່າເພິ່ນຊິຊື້ຫຍັງໃຫ້ເຮົາກິນເນາະ. ໄປເບິ່ງນຳກັນເລີຍທຸກຄົນວ່າເພິ່ນຊິຊື້ຫຍັງໃຫ້ເຮົາກິນ ແລ້ວກະເພິ່ນຊິເບິດເງິນໄປເທົ່າໃດເນາະ ເພາະວ່າຜູ້ໃດໃຊ້ເງິນໃຫ້ໜ້ອຍທີ່ສຸດກໍຄືຊິໄດ້ຄຸມເງິນຕະຫຼອດເນາະທຸກຄົນເນາະ. ໄປເບິ່ງກັນວ່າເພິ່ນຈະໄດ້ຊື້ຫຍັງໃຫ້ເຮົາກິນເນາະ. ໄປ ຈຽວໄຂ່ ຈຽວໄຂ່ ອາຫານຂອງເຮົາມື້ນີ້ກໍຄືຈຽວໄຂ່. ຊ່ວງນີ້ເມຍຖືເງິນທຸກຄົນ ເຂົາກໍເລີຍໃຫ້ເຮົາກິນໄຂ່ເອົາ. ໄຂ່ເປັນນ້ຳແຂງ ນີ້ເປັນນ້ຳແຂງ ວ່າ ໃຫ້ເປັນນ້ຳແຂງ ຂະໜາດບໍ່ໄດ້ເອົາຊ່ອງຟຣີດເດ້ນີ້ ເພາະວ່າລ້າງຕູ້ເຢັນໃໝ່ ໄຂ່ຊິເປັນນ້ຳແຂງ ໄຂ່ແຕກເບິດທຸກຄົນເລີຍ. ພານາໂຊນິກນີ້ກໍຄືສຸດໂຄດໂຫດເລີຍ. ຕູ້ເຢັນເພິ່ນນະ ຊຸດນີ້ ຂະໜາດຕູ້ເຢັນເກົ່າເດ້ນີ້ ຄິດເບິ່ງ ພາຍົກ ໃຊ້ມາຊິຮອດ 3 ປີແລ້ວເວີຍ. ເອີ ພາຍົກທັນສະໄໝມາ ພານາໂຊນິກ ຂະໜາດນີ້ຍັງໂຫດຂະໜາດນີ້. ໃສ່ເກືອລົງໄປ ໃສ່ເກືອລົງໄປແລ້ວ ໃສ່ນ້ຳປາລົງໄປ. ເອົ້າ ແປ້ງນົວແລ້ວວະ. ພື້ນຫຼັງ ເພາະວ່າມັນສົກກະປົກ ຈະດູດິ ກຳປົງກຳແພງ ໄມ່ເປັນໄລຫຼອກເນາະ. ກຳແພງເນາະ. ເມຍເປັນຄົນຖືເງິນກໍຊິກິນປະມານນີ້ທຸກຄົນເອີຍ ກິນໄປ ເຮັດໄປນຳ ບົ່ນໄປນຳນະ. ໝໍ້ຮ້ອນແລ້ວບໍ່? ຍັງບໍ່ທັນຮ້ອນປານໃດ. ທຳໄມ? ອ້າວ ແມ່ນ ເມຍເກັບຕັງກໍຊິລຳບາກນິດໜຶ່ງ. ຈຽວໄຂ່ຫອມໆ. ໃສ່ນ້ຳມັນຫຼາຍໂພດວະ. ເຈົ້າຫຸງເຂົ້າແລ້ວບໍ່ເຮີ້ຍ? ກິນເດ້ ເປັນກິນຫຸງກ່ອນ ກ່ອນເລີຍ. ໃຊ້ຊີວິດແບບບ້ານໆ. ມື້ນີ້ຍັງບໍ່ທັນໄດ້ເບິດຮອດ 50 ບາດ ເບິດເງິນ 16 ບາດເນາະ. ເບິດແລ້ວບໍ່ວະ? ມື້ອື່ນຕ້ອງມາແຕ່ເຊົ້າເດ້ ຊິໂຊການສະບັດ. ນີ້ ເຫັນບໍ່ ເຫັນບໍ່ ເປັນໄດ ໂຫດບໍ່? ເຫັນໜ້າເຮົາໃນແມ່ນບໍ່ນີ້? ເປັນຄົນເຮັດນີ້. ບອກໄວ້ເລີຍ ຢ່າໃຫ້ເມຍເກັບເງິນເດີທຸກຄົນເດີ. ຖ້າເມຍເກັບເງິນ ເຮົາຊິໄດ້ກິນແຕ່ທອດໄຂ່. ດີແຫຼະ ຍັງໄດ້ກິນໄຂ່ທອດ. ຕົວເອງເກັບເອງ ກິນໄປເບິດ ແລ້ວກໍບໍ່ມີເງິນເກັບເລີຍບັດນີ້. ເອີ ຕົວເອງເກັບເງິນ ເປັນໄດ ຂອງບໍ່ຄ່ອຍມີປະໂຫຍດ. ອ່ະ ມາຖອກໃສ່ຈານ. ເອົາໄໝ ຖ່າຍໄໝ ຖອກໃສ່ຈານ ຖ່າຍໄໝ. ເກືອບໜ້າເມຍຂ້ອຍ. ວ້າວ ເມນູໄຂ່ ເມນູໄຂ່ຈຽວ. ກິນ ກິນ. ແຈ່ວບໍ່ ຈະວ່າບໍ່ໃສ່ພິກ? ບໍ່ ຊິກິນກັບພິກນ້ຳປາ. ໂອ້ ໄຂ່ຈຽວຂ້ອຍ ໜ້າກິນບໍ່ທຸກຄົນ? ໄຂ່ແຂງ. ມາທຸກຄົນ ມາກິນເຂົ້ານຳກັນທຸກຄົນ. ຊິເປັນຈຽວໄຂ່ນະ ຈຽວໄຂ່ ເພາະວ່າເມຍຄຸມເງິນນະ ເມຍຄຸມເງິນແລ້ວເຮົາກໍກິນໄຂ່ນະ ເຂົາບັງຄັບໃຫ້ເຮົາກິນໄຂ່. ເພາະເດືອນທີ່ແລ້ວຄຸມເງິນ ເຮົາເປັນຄົນຈັບເງິນແລ້ວ ຮູ້ສຶກວ່າເບິດຫຼາຍນະ ເຂົາກໍເລີຍຄຸມເອງນະ. ນີ້ກິນກັບພິກນ້ຳປາທຸກຄົນ ແຊບໆ ພິກນ້ຳປາ. ເພື່ອນຮ່ວມງານເພິ່ນເຮັດເນາະ ພິກນ້ຳປາ. ຈຽວໄຂ່ສີ່ຟອງ ກິນກັບແຟນສອງຄົນ ແຕ່ແຟນຕອນນີ້ເພິ່ນຍັງບໍ່ຢາກເນາະ ເຮົາກໍກິນກ່ອນ ພາເຮົາໄປເຮັດວຽກນະ. ມື້ນີ້ວຽກງານຫຼາຍແດ່ຈັກໜ້ອຍນະ. ໄຂ່ຈຽວກິນກັບພິກນ້ຳປານີ້ຄືແຊບແຮງ. ພິກນ້ຳປານີ້ບໍ່ໄດ້ເຄັມນະ ແລ້ວມັນຊິອອກປ່ຽວໆ ຫວານໆ ນິດໜຶ່ງ ບໍ່ເຄັມນະ. ຮັດໄວ້ປະມານສາມຄືນນີ້ແຮງແຊບ. ມັນຊິມີກິ່ນຫອມຂອງກະທຽມ ຫອມຫົວແດງ ຫອມແດງເນາະ ແລ້ວກໍກິ່ນພິກອີ່ຫຍັງມັນຊິອອກໃສ່ນ້ຳປາ ແຊບ. ທີ່ສຳຄັນຄືຕົ້ນຫອມ ແລ້ວກໍຜັກຊີເນາະ ຜັກຊີລາວ ໂອ້ ຜັກຊີໄທ. ບໍ່ໄດ້ກິນເຂົ້າເຊົ້າທຸກຄົນ ຕອນນີ້ກໍປະມານທ່ຽງລະ ເລີ່ມຫິວແລ້ວ. ຕອນເຊົ້າກິນກາເຟ. ທຸກຄົນໃຜເປັນຄືກັນແດ່ ເວລາເຮົາບໍ່ໄດ້ກິນເຂົ້າເຊົ້ານະ ເຮົາເວລາຫິວເຂົ້າແຮງນີ້ ຊິເລີ່ມສັ່ນ ມືສັ່ນຍິກໆ ເຮັດງານແທບຊິບໍ່ໄດ້ເລີຍ. ແຈ່ວໄຂ່ໃສ່ຕົ້ນຫອມນີ້ຄືອະລ່ອຍມາກເລີຍຄັບ. ທຸກຄົນ ເມຍບອກວ່າໃຫ້ໄປຖ່າຍຄລິບໄດ້ເນາະ ເພາະວ່າລົດກັບເຂົ້າເຂົາມາຂາຍນະທຸກຄົນ. ເມຍບອກວ່າໃຫ້ໄປຖ່າຍຄລິບໄດ້ ແຕ່ຫ້າມຊື້ ກໍຄືເພາະວ່າກິນເຂົ້າແລ້ວນະ ກິນກັບໄຂ່ຈຽວນະທຸກຄົນ. ເຮົາຊິໄປເບິ່ງເນາະວ່າເພື່ອນຮ່ວມງານເຮົາຊື້ອີ່ຫຍັງແດ່ເນາະ ແຕ່ເຮົາຊິບໍ່ໄດ້ຊື້ດອກ ເພາະວ່າເມຍເຮົາບໍ່ໃຫ້ຊື້ເນາະ. ມື້ນີ້ເປັນມື້ທີໜຶ່ງ ນີ້ປີອະໄລ? 878 ນີ້ຄັບ ເອົາອັນນີ້ໄປໜຶ່ງ ເປັນໄດ້ເນີຍ ຂ້າວຍັງໄມ່ໄດ້ກິນເລີຍນະ ແຕ່ວ່າ ເອົາລອດເຕີຣີກ່ອນໃຊ່ໄໝ? ວັນນີ້ເປັນວັນທີ 1 ຖືກແລ້ວພີ່ ທີ່ເຮົາເລືອກເອົາລອດເຕີຣີ. ກີ້ ເອົາມະລະກໍໃຊ່ໄໝກີ້? ຊື້ໃຫ້ໜ້ອຍຊິກີ້ ຈິນ. ເອົາມະລະກໍກັບອັນນີ້ ມີ 25 ກັບ 5 ບາດ ເອົາ 25 ພໍ ເອົາ 20 ພໍ. ພີ່ປີຈະກິນອະໄລວັນນີ້? ມີມັນຝຣັ່ງປະ? ມັນຝຣັ່ງ ມີ ຢາກຈະຂໍສັກລູກ ໄດ້ ມະເຂືອເທດໜ້າຈະໄມ່ມີ. ຕົ້ມໄກ່ໄດ້ປະ? ຕົ້ມໝາກນ້ຳໃສ່ ຫົວຫອມອະ? ຊື້ຂອງຢູ່. ມີຫົວຫອມປະ? ຫົວຫອມມີຄັບ. ໄກ່ກະເອົາ. ເອົາໄປໂລດຫໍ່ດຽວນະ. ໂອເຄ ເອົາໄປສີ່ຫໍ່ດຽວນະ. ເອົາໂລດ ບໍ່ຕ້ອງເກງໃຈ ໜ້ອຍດຽວດອກເນາະ. Thank you ຫຼາຍໆ. ດຽວ ປາບອນຕີຂອງ ຫົວຈະຕ່ອຍອອກໜ້ອຍອີກແລ້ວ. ບໍ່ຢາກກິນເລີຍ ກິນເລີຍຢູ່. ແມ່ນບໍ່? ແມ່ນບໍ່? ແມ່ນບໍ່ວ່າບໍ່ຢາກກິນ? ກິນເຂົ້າໄດ້ດອກ ແຊບ ກິນເຂົ້າແຂງ. ແກງໜໍ່ໄມ້ຫວານກໍຕອນນີ້ແຫຼະເນາະ. ທຸກຄົນ ຕອນນີ້ກໍເປັນເວລາເລີກງານແລ້ວເນາະທຸກຄົນເນາະ. ມື້ນີ້ກໍເປັນມື້ວັນທີ 1 ທຸກຄົນ. ເປັນມື້ວັນທີ 1 ຕຸລາຄົມ ເປັນມື້ຫວຍອອກເນາະ. ເຮົາກໍຖືກກິນຕາມເຄີຍ ເພື່ອນຮ່ວມງານກໍຖືກກິນຕາມເຄີຍ. ບໍ່ມີໃຜໄດ້ກິນເລີຍ ບໍ່ມີໃຜໄດ້ຖືກເລີຍທຸກຄົນ. ມື້ນີ້ກໍກິນເຂົ້າກັບໄຂ່ຈຽວ ເມຍຄຸມເງິນນະເດືອນນີ້ ແຟນເປັນຄົນຄຸມເງິນ. ກໍຄືເດືອນທີ່ແລ້ວເຮົາຄຸມ ບັດນີ້ເຮົາໃຊ້ເງິນເບິດຫຼາຍ ເພາະວ່າເຮົາກໍຊິມີກົດຂອງເຮົາຈັ່ງຊີ້ ກໍຄືຜູ້ໃດໃຊ້ເງິນເບິດຫຼາຍກໍຄືບໍ່ໄດ້ຄຸມເງິນເນາະ. ເດືອນນີ້ເພິ່ນຄຸມ ເພິ່ນກໍຊິເຮັດໃຫ້ໜ້ອຍທີ່ສຸດ ຖ້າເພິ່ນໜ້ອຍກວ່າເດືອນທີ່ເຮົາໃຊ້ໄດ້ ກໍຄືເພິ່ນຄຸມເອງເນາະທຸກຄົນເນາະ. ນີ້ເຮົາກໍເລີກງານນະທຸກຄົນເນາະ ແຕ່ບໍ່ທັນຮອດ 3 ທຸ່ມດອກທຸກຄົນ ຫຼືວ່າບໍ່ທັນຮອດ 9 ໂມງ. ເນື່ອງຈາກມື້ອື່ນຕ້ອງໄປແຕ່ເຊົ້າທຸກຄົນ ມີອໍເດີດ່ວນຄືມື້ນັ້ນແຫຼະ ມີອໍເດີດ່ວນແລ້ວເຮົາກໍຊິໄປລຸກຕັ້ງແຕ່ເຊົ້າ ໄປຮອດຮ້ານປະມານ 7 ໂມງທຸກຄົນ ກໍເລີຍຕ້ອງຟ້າວກັບ ແລ້ວກໍຟ້າວໄປນອນ ຕື່ນແຕ່ເຊົ້າເນາະທຸກຄົນເນາະ. ທຸກຄົນ ສຳລັບຄລິບນີ້ກໍຈົບພຽງເທົ່ານີ້ເນາະທຸກຄົນເນາະ. ຝາກທຸກຄົນກົດໄລ ກົດແຊ ແລ້ວກໍກົດຕິດຕາມໃຫ້ແດ່ເດີທຸກຄົນເດີ. ຖ້າທຸກຄົນມັກຄລິບໃນສະໄຕແບບດຽວໆ ໃຊ້ຊີວິດປະຈຳວັນແບບນີ້ ກໍກົດໄລ ກົດແຊ ແລ້ວກໍກົດຕິດຕາມໄວ້ເນາະ. ແລະຖ້າເຮົາເມືອບ້ານ ເມືອ ສປປ ລາວ ຊິໄປຖ່າຍບັນຍາກາດທົ່ງນາໃຫ້ທຸກຄົນໄດ້ເບິ່ງເນາະ. ໄປ ສຳລັບຄລິບນີ້ກໍຈົບພຽງເທົ່ານີ້ ບາຍບາຍ ສະບາຍດີ ສະຫວັດດີຄັບ.